ແລ້ວ ມາເອົາແນວໄປບ້ານ ມາ ມາແລ້ວ ມາເອົາແນວໄປບ້ານ ພົງສະກອນແອວຣອ ສະອອນ ບອດນົກ ພົງສະກອນ ຫຼືວ່າພໍ່ຈານົກ ພົງສະກອນເນາະຈ້າ ເພິ່ນພາລູກຈາ ນ້ອງອະອາຍ ສະກຸນາພອນ ແລ້ວກະນ້ອງໆໃນອົງກອນໝໍລຳສຽງວິຫົກ ນົກ ພົງສະກອນ ໄປຮ້ອງ ໄປລຳຖວາຍສຽງ ຖວາຍມື ໃຫ້ກັບປູ່ສີສຸດໂທ ຍ່າສີປະທຸມມາ ທີ່ວັດຄຳຊະໂນດ ເນື່ອງໃນວັນທີ່ໝໍລຳສຽງວິຫົກ ນົກ ພົງສະກອນ ເພິ່ນໄປທຳການສະແດງຢູ່ທີ່ວັດຄຳຊະໂນດ ໃນມື້ວັນທີ 2 ມີນາຄົມ 2569 ເປັນພາບທີ່ອົບອຸ່ນ ແລະກະປະທັບໃຈຫຼາຍຈ້າ ໂດຍສະເພາະບອດນົກ ພົງສະກອນເນາະຈ້າ ທັງຮ້ອງ ທັງລຳ ແລ້ວທ່າລຳທີ່ບອດນົກເພິ່ນສະແດງອອກ ເຕັມໄປດ້ວຍຄວາມອ່ອນຊ້ອຍຂອງສິລະປະການສະແດງຂອງພາກອີສານເນາະຈ້າເນາະ ຖືວ່າເປັນຄົນເກັ່ງ ແລະກະຄົນມາກຄວາມສາມາດອີ່ຫຼີຈ້າ ບອດນົກ ພົງສະກອນ ນອກຈາກຮູບຮ່າງໜ້າຕາຊິດີແລ້ວ ສິລະປະການສະແດງຂອງເພິ່ນກະຍັງສຸດຍອດ ຫາໂຕຈັບຍາກເລີຍຈ້າ ເພາະຖ້າຂຶ້ນຊື່ວ່ານົກ ພົງສະກອນແລ້ວ ບໍ່ວ່າຊິເຮັດຫຍັງ ບໍ່ວ່າຊິຈັບຫຍັງ ເພິ່ນກະໃສ່ໃຈທຸກລາຍລະອຽດ ແລະກະເຮັດອອກມາໃຫ້ໄດ້ດີທີ່ສຸດ ເຕັມຄວາມສາມາດ ສຸດຍອດອີ່ຫຼີຈ້າ ທັງຟ້ອນທັງຍິ້ມໄປນຳ ພວກເຮົາແຟນຄລັບ FC ເຫັນແລ້ວກະຊື່ນໃຈເນາະຈ້າ.